မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစၢ် ဖေႏမဲ့ဖေႏနာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ တသေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1386 ဗာႏ တောလင်လာလောင်း 8 နီꩻ၊ ခရစ်နေင်ႏ 2024 စက်တင်ဘာလာ 25 နီꩻ မွူးနီꩻဗုဒ္ဓဟူး မွူးဟာခို ငိမ်ခွါရီဝခိန်ႏ အဝ်ႏနီသွဉ်းသီး ခမ်းသားငဝ်း သေသင်သတင်ꩻဌာန တလီလောင်းအခြပ်အရဲဉ်ႏကို နီသွဉ်းသီး အီႏဒေါ့ꩻနယ်လွေꩻဖေႏယင်း နီသွဉ်းသီးကလꩻလွဉ်ဒါႏ ပအိုဝ်ႏဒေသကိုသတင်ꩻတွမ်ႏ ခမ်းကိုခမ်းထန်ႏသတင်ꩻထူꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ မိုင်းကောင်ဒေသ လုံးဟီသမ်ဖူးဒုံကို PNO ခမ်းသားစဲ့ꩻတဖြာꩻနဝ်ꩻ တွမ်ႏတနတ် ခꩻလွေꩻချာ ဒုံသားတဖြာꩻသတင်ꩻ၊ သီသဲင်ဝေင်ꩻနယ်ႏကို ခမ်းသားဖုံႏ ဖြေꩻတခြိုꩻပဉ်အိတ်ကြား စဲ့ꩻမန်းပေ့ꩻလွေꩻသတင်ꩻ၊ တခမ်းလွုမ်ꩻ အဝ်ႏကျုံႏတလူႏလွေꩻထီဖေႏကျာꩻ ကွပ်စဲ့ꩻမန်း အဝ်ႏတကျောင်ꩻလောင်း တွိုက်ꩻခꩻမုꩻတဲင် ခမ်းသားသီလွေꩻထိုꩻဗာႏ 17 ဖြာꩻသတင်ꩻတွမ်ႏ သဝင်ႏစာꩻခရာႏ သတင်ꩻအလင်ဖုံႏထွူ အီႏခြုဲင်းနယ်လွေꩻဖေႏပါယင်း အဝ်ႏထွာဗွေႏဗွန် မာꩻပါဗာႏ ဖြားဒုံထာꩻမာꩻ ရွမ်ဖြုဲင်ꩻနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတသင်ဗာႏ ပိုခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻ နီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတက်ဗာႏ ပိုဘဝနီနာꩻအတာႏ။ မိုင်းကောင်ဒေသ လုံးဟီသမ်ဖူးဒုံကို PNO ခမ်းသားစဲ့ꩻတဖြာꩻနဝ်ꩻ တွမ်ႏတနတ် ခꩻလွေꩻချာ ဒုံသားတဖြာꩻသတင်ꩻ။ ဖြဝ်ꩻခမ်းနယ်ႏအခဝ်နဝ် ဟိုပုံꩻဝေင်ꩻနယ်ႏ မိုင်းကောင်ဒေသ လုံးဟီသမ်ဖူးဒုံကိုနဝ်ꩻ PNO ခမ်းသားစဲ့ꩻတဖြာꩻ တွမ်ႏတနတ် ခꩻလွေꩻချာ ဒုံသားတဖြာꩻထွူ အခိန်ႏထွာထွာ ပသာနွောင်ꩻယင်း တသီႏယုံႏနဝ်ꩻမꩻ လွတ်ထိုꩻလꩻ သက်အန္တရာယ်အကျောင်ꩻ သေထွာဗာႏ ဒေသခမ်းသားထျꩻနဝ်ꩻသွူ။ PNO ခမ်းသားစဲ့ꩻ အမိဉ်ꩻကဟဲ့ꩻဒါႏ ဗထူးနဝ်ꩻ တဒုံချင်ꩻသားကထွာဒါႏ သက် 64 အရွယ် ဖြားညိုယို စက်တင်ဘာလာ 23 ရဝ်ꩻ မွူးရဝ်ꩻစဝ်း 3 နာရီခိန်ႏ လွဉ်ဆွမ်အလမ်းကိုထွူ ဟဲ့ꩻလွေꩻတလျားနွိုးဒုံထျꩻတခြာကိုတဲင် ထွဉ်ဗိင်ႏတခြိုဝွေꩻတွော့ꩻ တွမ်ႏတနတ် အဝ်ႏဖဲ့ꩻချာ ခꩻလွေꩻနီဆင်ထွူ ထင်အသီတွော့ꩻ အွဉ်ႏကုဲင်သေဗော့ꩻတခြာကိုအကျောင်ꩻ သေထွာဗာႏနဝ်ꩻသွူ။ ယိုနဝ်ꩻ ဝွေꩻသီး အီႏဖြေႏသျင်ꩻဖေႏနုဲင်းမုဲင်ꩻကောင် သေတဝ်း၊ ဝွေꩻသီးအခါႏ တကေႏနပ်တဝ်းဝင်ꩻ အဝ်ႏနုဲင်းမုဲင်ꩻကောင်တဲ့ တသေတဝ်း။ ပွိုးတမုဲင်ꩻထွာဗာႏနုဲင်းယိုနဝ်ꩻ ဖြားဒုံအနေႏတဲ့ တသေထွာလꩻတဝ်း၊ ဖြားဒုံအနေႏတဲ့ ဒေါ့ꩻဖေႏတသူသေတဝ်းဒွုမ်၊ သမ်းအဝ်ႏဟွုမ်ခါꩻတွမ်ႏတနတ်တွော့ꩻ ငမ်းအရလွေꩻတေားယင်းဒါႏတဲ့ ဒုံလုံးဟီဖြားဒုံနဝ်ꩻ ဒေါ့ꩻနယ်ခမ်းသားငဝ်းနုဲင်းနဝ်ꩻသွူ။ ကခံႏဗာႏ ခꩻလွေꩻတွမ်ႏတနတ် ဖြားညိုနဝ်ꩻ ကရီခါ ညလဲဉ်း နေင်ႏပေါင်ꩻ 25 ရပ်ကိုခိန်ႏ ထွာဗာႏဖို လုံးဟီဖြားဒုံထွူ ကထွာဖြားဒုံတွင်ꩻ PNO ခမ်းသားစဲ့ꩻ ဗထူးနဝ်ꩻ တမာဝါရွိုꩻရန်ႏဝင်ꩻတဲင် ဖြားညိုနဝ်ꩻ ဖြားဒုံတဖြာꩻအနေႏ ဖြေႏသျင်ꩻဖေႏဗာႏဖိုနဝ်ꩻသွူ။ ကဖြေႏသျင်ꩻခိန်ႏတဲ့ လိုꩻအမျာꩻဖြေႏသျင်ꩻဒျာႏ ခွုမ်ဗာႏတနတ်တွော့ꩻ အမော့မမို့ထာꩻဒျာႏတဲ့ ဒေသခမ်းသားတဖြာꩻနဝ်ꩻ ရိုꩻနုဲင်းနဝ်ꩻသွူ။ ဖြေႏသျင်ꩻမုꩻနဝ်ꩻတဗာႏနဝ်ꩻ တကေႏနပ်တဝ်း အွဉ်ႏခါꩻသꩻကိုထွူ ခေတ်ထိုင်တဟဝ်တဝ်းနုဲင်းယိုခါ ထူႏသွူအခွင်ꩻအရေꩻတွော့ꩻ ပျားအာဏာ ထွာဆပ်ချာယင်းအနေႏ အထွာနွောင်ꩻဒါႏနုဲင်းနဝ်ꩻစအကျောင်ꩻ ဒုံသားဖုံႏနဝ်ꩻ ဒေါ့ꩻနုဲင်းနဝ်ꩻသွူ။ ဖြားညိုနဝ်ꩻ အဝ်ႏဖဲ့ꩻချာဖဲ့ꩻ ခံႏဗာႏခꩻလွေꩻတွမ်ႏတနတ်နီဆင်ထွူ ဗာႏလွေꩻပျိင်ꩻထျꩻ တနတ်ရာႏနဝ်ꩻ ဖြွဉ်လွေꩻစွဉ်ႏစငါဖဲ့ꩻအကျောင်ꩻ တွမ်ႏတဆာတန်တွော့ꩻ အဝ်ႏတလျားနွိုးဖဲ့ꩻ ထီထွတ်ခြောင်ꩻအတွိုင်ꩻ ဖွို့သဲင်ꩻပါနေလုံးတူ တကွသဲင်ꩻချာ လုံးဟီဒုံဖဲ့ꩻထွူ တွိုႏလမ်းမꩻ လမ်းနဟိုင်ꩻစုသား ကွဲးပသာလွေꩻဖေႏတသီႏယုံႏကိုအကျောင်ꩻ သေထွာဗာႏနဝ်ꩻသွူ။ PNO ခမ်းသားစဲ့ꩻနဝ်ꩻ ရိုꩻဒုံလိုမ်းဗဉ်ႏရေꩻတာႏတဲင် ဟဲ့ꩻလွေꩻစဲ့ꩻသား ဖေႏလွေꩻစဲ့ꩻသွဉ်တန် 15 နီꩻထွူ ဖေႏခွုမ်လွေꩻစူခြိုင်းဖုံႏတဲင် ယိုခါနဝ်ꩻ တဒုံသားချင်ꩻ ခꩻသီလွေꩻချာဝင်ꩻ လိုꩻမျိုꩻချင်ꩻ ခꩻသီလွေꩻချာဝင်ꩻနဝ်ꩻ အဝ်ႏထွာလွေꩻစလဲဉ်းသွူ။ PNO အစွိုꩻအနေႏ အီႏထူႏရေꩻလွေꩻနုဲင်းမုဲင်ꩻကရိုꩻနဝ်ꩻ ထေꩻပြန်လွေꩻခါꩻလိတ် တအဝ်ႏတဝ်းဒွိုန်းနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ သီသဲင်ဝေင်ꩻနယ်ႏကို ခမ်းသားဖုံႏ ဖြေꩻတခြိုꩻပဉ်အိတ်ကြား စဲ့ꩻမန်းပေ့ꩻလွေꩻသတင်ꩻ။ သီသဲင်ဝေင်ꩻနယ်ႏကိုနဝ်ꩻ ခမ်းသားဖုံႏ မိဉ်ႏလွဉ်ဖြေꩻ လိုꩻအခေႏခံႏသုင်ꩻတခြိုꩻဝေင်ꩻကို မိဉ်ႏဖြေꩻလွေꩻနေးပဉ်အိတ်ကြားနဝ်ꩻ စဲ့ꩻမန်းတဖေႏခွင်ꩻတဝ်း ပေ့ꩻလွေꩻခါꩻဒျာႏအကျောင်ꩻ သေထွာဗာႏ ဒေသခမ်းသားထျꩻနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် သီသဲင်ဝေင်ꩻကို ဓာတ်ထီဖုံႏ လိုꩻအခေႏခံႏ အံႏအွꩻတခြိုꩻဖုံႏယို စဲ့ꩻမန်းနဝ်ꩻ ဖေႏဖြေꩻလွေꩻကွို့ꩻဆီဆီလွုမ်ꩻတဲင် ဒုံသားဖုံႏ မော့ꩻလွေꩻဗာႏ အယပ်ꩻအခုဲင်ႏဖုံႏနဝ်ꩻသွူ။ ရွဉ်အဝ်ႏအာခန်းစွဉ်ႏလဲ့ အံႏအွꩻတခြိုꩻဖုံႏနဝ်ꩻ ဖြေꩻသဲင်ꩻအာတဗွုန်တဝ်း ဒုံကိုသား တဖူꩻကျုံႏ မိဉ်ႏထွဉ်ဖြေꩻပါတခြိုꩻဖုံႏတဲ့ တဖြေꩻသဲင်ꩻဖေႏအာဗွုန်တဝ်း မိဉ်ႏဖြေꩻသဲင်ꩻအာနဝ်ꩻ စဲ့ꩻမန်းစွိုꩻ အယားကုဲင်လို့ꩻဆွုမ်ႏဒျာႏ နီတခြိုꩻဖုံႏတဲ့ ဒေသခံႏတဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းနဝ်ꩻသွူ။ စဲ့ꩻမန်းနဝ်ꩻ ခမ်းသားဖုံႏ ဖြေꩻလိုꩻအသုင်ꩻအဆောင်ႏတခြိုꩻ အံႏအွꩻတခရိုꩻဖုံႏယို တဖေႏဖြေꩻအာတဝ်း၊ ဖြေꩻလွေꩻနေး ပီနဲအိတ်ကြား တဖေႏခွင်ꩻတဝ်းနဝ်ꩻမꩻ ဒုံသားဖုံႏနဝ်ꩻ ဖြေꩻလွေꩻဗာႏကွိုꩻ တလဲင်ႏတစီစီလွုမ်ꩻတဲင် ဒုံညာသားတာႏ ထွာလွေꩻဗာႏမွေး အယပ်ꩻအခုဲင်ႏဖုံႏနဝ်ꩻသွူ။ ထွူတကာႏတဝ်း စူꩻရဲင်ရေꩻတာႏ ကလိုႏအပ်ဒါႏ ဓာတ်ထီ ဒီဇယ်ဖုံႏ အံႏတာႏနမ်းမန်ဖုံႏယိုတဲ့ ဖေႏဖြေꩻလွေꩻနေးကွိုꩻ ဗူးပေႏဖုံႏလွုမ်ꩻအကျောင်ꩻ သေထွꩻဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ ကလော်ကို ထီလွုန်းထီတန်မုꩻထွာလွေꩻထွူ အီမာꩻကြောင်းချာယင်း ဟံႏဗော့ဖုံႏတာႏ လိုႏလွေꩻအစွဲးအကမ်းဖုံႏသတင်ꩻ။ ဖြဝ်ꩻခမ်းနယ်ႏအခဝ်နဝ် ကလော်ဝေင်ꩻကိုနဝ်ꩻ ထီလွုန်းထီတန်မုꩻထွာလွေꩻထွူ ယိုခါ လမ်းဝဲင်ꩻကို လမ်းကို တဖူꩻလောင်းဖုံႏနဝ်ꩻ ဟံႏဗော့ဖုံႏ အဝ်ႏကုဲင်အာလွေꩻတဲင် အီရှင်ꩻထိုꩻမာꩻကြောင်းချာတာႏ လိုႏလွေꩻအစွဲးအကမ်းဖုံႏအကျောင်ꩻ သေထွꩻဗာႏ စွဲးကမ်းကိုသားတဖြာꩻထျꩻနဝ်ꩻသွူ။ လမ်းဝဲင်ꩻကိုတွမ်ႏတဖူꩻလောင်းနဝ်ꩻ ဟံႏဗော့ဖုံႏအဝ်ႏလွေꩻပင် တပေလွိုရပ်လွုမ်ꩻ လမ်းကိုဖုံႏနဝ်ꩻတဲ့ လခရာတမုဲင်မုဲင်တအဝ်ႏဒွုမ် ဗော့လဲ့လိုꩻ လိုꩻအဖြာꩻ 40 လွို ဖျိုးစင်ညီဝင်ꩻနဝ်ꩻ တနီꩻလွုမ်ꩻလွုမ်ꩻမꩻ ထွူလွေꩻဗော့နီလမ်းလွုမ်ꩻ ဟံႏဗော့ဖုံႏ ကအဝ်ႏကုဲင်နေကလမ်းဖုံႏတဲ့ အဝ်ႏအာတန် သက်အာအစွဲးအကမ်းဖုံႏတဲ့ လိုႏနေနေတဲ့ ကလွေꩻစွဲးကမ်းကိုညီဗာႏသားတဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းနဝ်ꩻသွူ။ ကွပ်ဟံႏဗော့ဖုံႏ အဝ်ႏတင့်ကုဲင်ထာꩻဖုံႏတဲင် လမ်းကိုဖုံႏနဝ်ꩻ နွို့အုံသော့တလꩻတဝ်းဒွိုန်းထွူ တဖူꩻဖုံႏတဲ့ ကုဲင်လွေꩻထိုꩻနဝ်ꩻမꩻ ခုံသွဲရေꩻဖဲ့ꩻနဝ်ꩻတဲ့ အဝ်ႏပေ့ꩻလွေꩻဗာႏနေကအကျောင်ꩻ သေထွꩻဗာႏနဝ်ꩻသွူ။ ကလော်ဝေင်ꩻကိုနဝ်ꩻ တရီးခါခိန်ႏ ထီတန်မုꩻဖုံႏ ကောင်ပလင်လွေꩻမုꩻဖုံႏ တကျုံႏတလူႏလွေꩻဗာႏဖိုတဝ်းရိုꩻကီလဲ့ ဟန်ႏနေင်ႏနဝ်ꩻ ကွပ်ခမ်းလော့တန်တရွꩻလွေꩻထာꩻဖုံႏတဲင် ထီတန်လွေꩻ ကောင်ဖုံႏ ပလိုꩻပလင်လွေꩻဖုံႏနဝ်ꩻမꩻ လမ်းပါဖုံႏတဲ့ အရျာတန် ကုဲင်ပလင်လွေꩻဗာႏထွူ လိုꩻဖုံႏတဲ့ သီလွေꩻမုꩻ အဝ်ႏဗာႏအကျောင်ꩻ သေထွꩻဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ ကခံႏဗာႏထီဖေꩻ ဖုဲင်ခွန်တွမ်ႏ မွိုင်ꩻပျဲင်ဒေသခမ်းသားဖုံႏအတာႏ အီဖေႏလွေꩻအစွဲးအကမ်း အယပ်ꩻအခုဲင်ႏ အဝ်ႏလွေꩻသတင်ꩻ။ ဖြဝ်ꩻတွမ်ႏ စောက်ꩻတနျာႏခမ်းကူ ဖုဲင်ခွန်တွမ်ႏ မွိုင်ꩻပျဲင်ဝေင်ꩻကိုဖဲ့ꩻနဝ်ꩻ ဒေသခမ်းသားဖုံႏ ကျုံႏတလူႏလွေꩻဗာႏထီဖေꩻထွူ အီဖေႏလွေꩻအစွဲးအကမ်းတာႏ မော့ꩻလွေꩻဗာႏအယပ်ꩻအခုဲင်ႏဖုံႏအကျောင်ꩻ သေထွꩻဗာႏနဝ်ꩻသွူ။ ကွပ်ထီတန်မုꩻဖုံႏတဲင် တရီးခါ ကားဆိုင်ကယ်တဖူꩻနဝ်ꩻ ယိုခါ ထီဗဉ်ထိုꩻလိုꩻလဲဉ်းတဲင် လွေꩻလꩻဗော့လွုမ်ꩻ မော်တော်ဖုံႏလွုမ်ꩻတဲင် စွဲးကမ်းကို အံႏအွꩻရေꩻတာႏဖုံႏတဲ့ မော့ꩻလွေꩻဗာႏအယပ်ꩻအခုဲင်ႏဖုံႏနဝ်ꩻသွူ။ တရီးကားတဖူꩻဖုံႏနဝ်ꩻ ယိုခါ ထီဗဉ်ထိုꩻလိုꩻလဲဉ်း လွေꩻလꩻနေဗော့တွမ်ႏ မော်တော်လွုမ်ꩻ မော်တော်တဲ့ လွေꩻလꩻကွိုꩻ မွူးရဝ်ꩻခိုတစိုးလွုမ်ꩻ မွူးယာဖဲ့ꩻနဝ်ꩻ တလီꩻသမ်းမာꩻငါတဲ့ ထီလဲင်ဖုံႏထင်ႏတဲ့ ဝါးတလꩻတဝ်း မော်တော်နဝ်ꩻတဲ့ တဗွိုန်တဝ်း နောင်ရွီဖဲ့ꩻသားကသုင် ယိုကိုနဝ်ꩻ သမ်းမာꩻနေဒျာႏ ပသီယာဖုံႏတဲ့ တခရိုꩻဖုံႏတဲ့ ဒင်ႏအာတလꩻတဝ်းတဲ့ ကလွေꩻစွဲးကမ်းကိုသားတဖြာꩻနဝ်ꩻ ဒေါ့ꩻနယ်နဝ်ꩻသွူ။ မော်တော်နဝ်ꩻ သမ်းမာꩻနေဒျာႏ ပသီယာဖုံႏတဲင် မိဉ်ႏဒင်ႏအာတခရိုꩻနဝ်ꩻ အန္တရာယ်အဝ်ႏနွောင်ꩻထွူ မော်တော်တဲ့ မော့ꩻဒါႏအကျောင်ꩻ ဝွေꩻနဝ်ꩻ ဒေါ့ꩻယင်းနယ်နဝ်ꩻသွူ။ ကွပ်ထီတန်လွေꩻမုꩻဖုံႏတဲင် ဒေသခမ်းသားဖုံႏနဝ်ꩻ ကျုံႏတလူႏလွေꩻဗာႏ အယပ်ꩻအခုဲင်ႏမျိုꩻစွုမ်ႏထွူ ထီအွꩻတာႏတွမ်ႏ ဒွိုးသွတ်ꩻအီတာႏထီဖုံႏတဲ့ အယပ်ꩻအခုဲင်ႏအဝ်ႏနေနေအကျောင်ꩻ သေထွꩻဗာႏနဝ်ꩻသွူ။ နောင်ရွီဒေသဖဲ့ꩻကိုနဝ်ꩻ ထီဖုံႏ အဝ်ႏတန်လွေꩻနေကဒျာႏနဝ်ꩻမꩻ မွိုင်ꩻပျဲင်ထီတဲဉ်ယိုတဲ့ အဝ်ႏဗွင်လွေꩻဗာႏဒျာႏ စွုမ်ႏနီꩻနီꩻထွူ မွိုင်ꩻပျဲင် ဖုဲင်ခွန်တရပ်စက်ဖဲ့ꩻ ဒေသခမ်းသားဖုံႏလွုမ်ꩻတကာႏတဝ်း စောက်ꩻတနျာႏခမ်းနယ်ႏ လွယ်ကော်ဝေင်ꩻဖဲ့ꩻကို ဒေသခမ်းသားဖုံႏနဝ်ꩻတဲ့ ကျုံႏတလူႏလွေꩻဗာႏ ထီလွုန်းထီတန်မုꩻနေနေအကျောင်ꩻ သေထွꩻဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ မိုင်းပျိုးဒုံအုပ်စုကို ကွပ်ထီတန်မုꩻတဲင် ဒုံဖုံႏ ထီဗဉ်လွေꩻလိုꩻနဝ်ꩻမꩻ ဒေသခမ်းသား လိုႏမွိုင်လွေꩻ အံႏအွꩻတာႏအစွဲးအကမ်းဖုံႏသတင်ꩻ။ ညောင်ရွီဝေင်ꩻနယ်ႏ နောင်ရွီဒေသ မိုင်းပျိုးဒုံအုပ်စု သမ်ခမ်းဒုံတွမ်ႏ ဒုံလင်ဖုံႏနဝ်ꩻ ထီတန်လွေꩻထွူ လမ်းပါဖုံႏ ထီဗဉ်လွေꩻလိုꩻနဝ်ꩻမꩻ ဒေသခမ်းသားဖုံႏ လိုႏမွိုင်လွေꩻ အံႏအွꩻတာႏအစွဲးအကမ်းဖုံႏအကျောင်ꩻ သေထွꩻဗာႏ စွဲးကမ်းကိုသားတဖြာꩻထျꩻနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် ညောင်ရွီဝေင်ꩻနယ်ႏ မိုင်းပျိုးဒုံအုပ်စုကို ကအဝ်ႏဒါႏ သမ်ခမ်းဒုံ ဟဲတ်ပုင်းဒုံ ကန်ခေါင်း ချောင်းကတ် ရွာသစ် စည်ပင်သာ စစွဉ်ဒုံဖုံႏနဝ်ꩻ ထီဗဉ်လွေꩻထိုꩻတဲင် အလူႏဗွေႏသားဖုံႏတဲ့ တွိုႏလွဉ်မုꩻသမ်းဆေꩻနဝ်ꩻမꩻ လိုႏမွိုင်လွေꩻမွေး အံႏအွꩻတာႏဖုံႏနဝ်ꩻသွူ။ မိုင်းပျိုးဖဲ့ꩻနဝ်ꩻ မိဉ်ႏလွေꩻနေခန်း တဖူꩻဖဲ့ꩻတဲ့ အညာတန် နဝ်ꩻကို ဒေသခမ်းသားဒုံဖုံႏ ထီဗဉ်လွေꩻလိုꩻတဲ့ ထင်ႏအုံဗာႏလိုꩻဒျာႏ ဗွေႏဗွန်ကျောင်ꩻကို ယဟန်နဝ်ꩻ ကော့ꩻသွူဖရာꩻ အုံချာဒျာႏဗော့အလမ်းဖုံႏ ဒုံလင်ဖုံႏသားတဲ့ အဝ်ႏအာတန် လူႏတာႏတခရိုꩻ သမ်းတလွုမ်ꩻတဝ်းတဲ့ အနီꩻနဝ်ꩻ သဲင်ꩻချာဗာႏထိုꩻဒျာႏတဲ့ ကစွဲးကမ်းကိုသားတဖြာꩻနဝ်ꩻ ဒေါ့ꩻနယ်နဝ်ꩻသွူ။ နောင်ကိုသားဖုံႏ အထျꩻကလိုႏအပ်ဒါႏနဝ်ꩻ ဖယောင်တဲင် မေပိုင် ဓာတ်ဆား ထာꩻအံႏသဲင်ဖုံႏ ထီအွꩻတာႏ ထီကြောင်းဖုံႏအကျောင်ꩻ ဝွေꩻနဝ်ꩻ ဒေါ့ꩻယင်းနယ်နဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် ရွှေညောင် ညောင်ရွီ နောင်ရွီဒေသဖဲ့ꩻကိုနဝ်ꩻ ထီလွုန်းထီတန်မုꩻထွာလွေꩻထွူ ခမ်းသားဖုံႏ ဖုန်းလဲင်း အင်တာနက်လဲင်းတဲ့ သမ်းကုဲင်လွေꩻထိုꩻနေနေတဲင် ထင်ႏလမ်းယထင်ႏထင်ႏကိုနဝ်ꩻ လိုႏအာလွေꩻမွေး အစွဲးအကမ်းဖုံႏအကျောင်ꩻ သေထွꩻဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ တခမ်းလွုမ်ꩻ အဝ်ႏကျုံႏတလူႏလွေꩻထီဖေꩻကျာꩻ ကွပ်စဲ့ꩻမန်းအဝ်ႏတကျောင်ꩻလောင်း တွိုက်ꩻခꩻမုꩻတဲင် ခမ်းသားသီလွေꩻထိုꩻဗာႏ 17 ဖြာꩻသတင်ꩻ။ မန်းခမ်းကိုယိုခါနဝ်ꩻ တခမ်းလွုမ်ꩻ ကအဝ်ႏကျုံႏတလူႏလွေꩻဗာႏ သဘာဝဘေးအန္တရာယ်ကျာꩻ ကွပ်စဲ့ꩻမန်းတပ်စွိုꩻတွမ်ႏ အလိုꩻစွိုꩻဖုံႏ တွိုက်ꩻခꩻမုꩻတဲင် ခမ်းသားသီလွေꩻဗာႏ 23 ဖြာꩻထွူ နဝ်ꩻအကို 17 ဖြာꩻနဝ်ꩻ ကွပ်အဝ်ႏတကျောင်ꩻလောင်း တွိုက်ꩻခꩻမုꩻတဲ့ သီလွေꩻဗာႏအကျောင်ꩻ စွဲးကမ်းကို အဝ်ႏခမ်းတချ နိုင်ငံရေꩻသားအစွိုꩻ AAPP နဝ်ꩻ ထေပြန်လွေꩻခါꩻလိတ် စက်တင်ဘာလာ 23 နီꩻခိန်ႏကိုနဝ်ꩻသွူ။ ယိုဖုံႏနဝ်ꩻ ထွာဒျာႏ ထီလွဉ်ထီတန်မုꩻ ကထွာစ တဲစက်တင်ဘာလာ 11 နီꩻကို ဗာႏလွေꩻ 22 နီꩻထျꩻ ကသီလွေꩻဗာႏသားစာႏရင်ꩻဖုံႏလွုမ်ꩻတဲ့ ထေပြန်ချက်ကို ရိုꩻခါꩻနုဲင်းနဝ်ꩻသွူ။ တခမ်းလွုမ်ꩻ ခင်ႏလမ်းစွတ်စဲစ် ကွပ်ထီတန်မုꩻဖုံႏတဲင် လိုꩻသီလွေꩻဗာႏ အရျာႏတန်နေထွူ ခမ်းသားလမ်းပါႏဖုံႏတဲ့ ဗာႏကုဲင်သွုမ်ꩻတေင်လွေꩻအာဗာႏရိုꩻကီလဲ့ စဲ့ꩻမန်းနဝ်ꩻ ဝွေꩻသီးကခံႏသွုမ်ꩻလွေꩻဗာႏဒါႏ ဟံႏနယ်ႏဖုံႏအကို အဝ်ႏထာꩻကျောင်ꩻလောင်းတွော့ꩻ တဆင်ဆင် အဝ်ႏတွိုက်ꩻခꩻလွေꩻအကျောင်ꩻ AAPP နဝ်ꩻ ဒေါ့ꩻနုဲင်းနဝ်ꩻသွူ။ မိဉ်ႏထွူ စဲ့ꩻမန်းနဝ်ꩻ ကိုးကန့်တပ် MNDAA တွိုက်ꩻခꩻကသိမ်ꩻထူႏလꩻလွေꩻဒါႏ လားရှိုးဝေင်ꩻယိုတဲ့ တဲစ စက်တင်ဘာလာ 21 နီꩻ ဗာႏတွိုႏ 25 နီꩻကို တွမ်ႏထာꩻကျောင်ꩻ လွဉ်ထျꩻလင်ꩻလဲဉ်း ပေါင် 500 ဗုံး သွံလဲင်ႏတဲင် နဝ်ꩻအကို လိုꩻမူႏတဖြာꩻ သီလွေꩻဗာႏထွူ ခမ်းသား 15 ဖြာꩻလွိုတဲ့ လꩻလွေꩻဗာႏတဆာဖုံႏသွူတကာႏတဝ်း လမ်းပါႏဖုံႏတဲ့ ဗာႏကုဲင်အာလွေꩻဗာႏနေနေနဝ်ꩻသွူ။ ပွိုင်းဝွို့တွမ်ႏအခေႏအနေႏနုဲင်းယိုဖုံႏတဲင် စဲ့ꩻမန်းတပ်ဖဲ့ꩻနဝ်ꩻ ထေပြန်လိတ် ဒေါ့ꩻချာတမုဲင်ꩻမုဲင်ꩻ တအဝ်ႏတဝ်းထွူ စဲ့ꩻမန်းနဝ်ꩻ ဝွေꩻသီးအနေႏ ခမ်းသားယိုအွဉ်ႏအထျꩻ တတွိုက်ꩻခꩻလွေꩻတဝ်းအကျောင်ꩻယိုတဲ့ တဆင်ဆင် အဝ်ႏဒေါ့ꩻလွေꩻအကျောင်ꩻ သေထွꩻဗာႏနဝ်ꩻသွူ။ ထဲင်းယင်း အီႏဒေါ့ꩻနယ်လွေꩻဖေႏပါယင်း ရွဉ်ခန် ခမ်းခန်တွမ်ႏ ဓာတ်ထီခန်ဖုံႏနဝ်ꩻသွူ။ စက်တင်ဘာလာ 24 နီꩻ ဗာႏမွူးဟာလင် 5 နာရီ ရွဉ်ခန် ခမ်းခန်တွမ်ႏ ဓာတ်ထီခန်ဖုံႏနဝ်ꩻ အမေရိကန် 1 ဒေါ်လာယို စဲ့ꩻကောင်စီအွဉ်ႏထွော့လွေꩻ 2001 ဗီႏ အခန်ပေါက်အထန်ႏအဝ်ႏလွေꩻ 5001 စွဲ။ စင်ကာပူ 1 ဒေါ်လာနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 1006 စွဲ 23.9 ဗီႏ အခန်ပေါက်အထန်ႏအဝ်ႏလွေꩻ 3060 ဗီႏ။ ဥရောပ 1 ယူရိုနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 2003 စွဲ 29.8 ဗီႏ အခန်ပေါက်အထန်ႏအဝ်ႏလွေꩻ 5005 စွဲ 5 ဗီႏ။ ထိုင်း 1 ဘတ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 63.61 ဗီႏ အခန်ပေါက်အထန်ႏအဝ်ႏလွေꩻ 1 စွဲ 50.38 ဗီႏ။ မလေးရှား 1 ရင်းဂစ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 4 စွဲ 99 ဗီႏ အခန်ပေါက်အထန်ႏအဝ်ႏလွေꩻ 1001 စွဲ 75 ဗီႏ အခန်အဝ်ႏလွေꩻနုဲင်းနဝ်ꩻသွူ။ ရွဉ်ခန်ဖုံႏယိုနဝ်ꩻ အခိန်ႏတွိုင်ꩻအလွိုက် အခန်အပလောင်အလၢႆ အဝ်ႏနွောင်ꩻဒျာႏနဝ်ꩻသွူ။ ခမ်းခန်နဝ်ꩻ ခမ်းကုန်သွယ်အစွိုꩻအွဉ်ႏထွော့လွေꩻ ခမ်းလွတ် 1 ဗီႏ 5,338,062 ဗီႏ အခန်ပေါက်အထန်ႏအဝ်ႏလွေꩻ 68 သိန်း။ 15 ပဲထီ 1 ဗီႏနဝ်ꩻ ခမ်းကုန်သွယ်အစွိုꩻအွဉ်ႏထွော့လွေꩻ 4,997,006 စွဲ 83 ဗီႏ အခန်ပေါက်အထန်ႏအဝ်ႏလွေꩻ 6,350,000 နုဲင်းနဝ်ꩻသွူ။ ခမ်းခန်ဖုံႏယိုနဝ်ꩻလဲ့ အခိန်ႏတွိုင်ꩻအလွိုက် အခန်အပလောင်အလၢႆ အဝ်ႏနွောင်ꩻဒျာႏနဝ်ꩻသွူ။ စက်တင်ဘာလာ 25 နီꩻ ဓာတ်ထီခန်တောင်ႏကီꩻကိုနဝ်ꩻ 92 1 လီတာ 3001 စွဲ 65 ဗီႏ 95 1 လီတာနဝ်ꩻ 3003 စွဲ 50 ဗီႏ။ လွယ်ကော်ကိုအခန်နဝ်ꩻ 92 1 လီတာ 3001 စွဲ 80 ဗီႏ 95 1 လီတာနဝ်ꩻ 3003 စွဲ 37 ဗီႏ အခန်အဝ်ႏလွေꩻနုဲင်းနဝ်ꩻသွူ။ ခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ။ နုဲင်းလဲင်ႏခါ အမဲဉ်ႏတရာꩻခြုဲင်းနယ်ဗာႏ။ ယိုတလဲင်ႏ နီသွဉ်းသီး အီႏဒေါ့ꩻနယ်လွေꩻဖေႏပါယင်း ရောမ်ဖြုဲင်ꩻကဏ္ဍတဲင် နီသွဉ်းသီး ကအီႏဒေါ့ꩻနယ်ဒါႏ ရောမ်ဖြုဲင်ꩻမိဉ်ꩻနဝ်ꩻ အဝ်ႏထွာဗွေႏဗွန် မာꩻပါဗာႏ ဖြားဒုံထာꩻမာꩻ အမိဉ်ꩻလꩻနုဲင်းနဝ်ꩻသွူ။ ရောမ်ဖြုဲင်ꩻယိုတပုဒ်နဝ်ꩻ နီသွဉ်းသီး ဖော်နယ်ဗာႏဖိုလဲဉ်း ခမ်းသားငဝ်းလိတ်သေသင်ꩻ အမုဲင် 5 အစဉ်ႏ 16 ကိုနဝ်ꩻသွူ။ ကဲကငီꩻတွမ်ႏခေတ်ယိုခါတဲ့အဝ်ႏ ကဲကငီꩻတဝ်းတဲ့အဝ်ႏတဲင် တလꩻဟော်ꩻထွားဗာႏတဝ်းဒွိုန်းသားတာႏ ရေꩻရွယ်ꩻခြုဲင်းနယ်လွေꩻဖေႏယင်းတလဲင်ႏနဝ်ꩻသွူ။ ခေတ်ထီထွတ်ꩻခြောင်ꩻ ဟန်ႏသနီꩻယိုမွိုင်ငါ တလျူငါတွော့ꩻ ကထွာဒါႏ လိုꩻမနုဿာဖုံႏနဝ်ꩻ ခြေင်းယဲင်လွဉ် တထွာဒွုမ်ရင်ꩻသွူ သꩻတွမ်ႏနမ်းနဝ်ꩻ ထွေႏထောင်ယမ်းလွဉ်ဒျာႏ လောဘ ဒေါသ မောဟ သချာတွော့ꩻ စွုမ်ႏနီꩻစွုမ်ႏဟာ သꩻကမဲဉ်ထွာတွမ်ႏ သꩻဆန္ဒကမဲဉ်ဗွေႏနဝ်ꩻ တဆွိုင်ꩻချင်ႏနုဲင်းမောင်း တပလောင်းချင်ႏနုဲင်းဝါ ခွꩻရျူႏသာယာမုꩻယို မုဲင်ꩻခါစွဉ်ႏလဲ့ တလꩻနွောင်ꩻဗာႏတဝ်းနဝ်ꩻသွူ။ ဟို့ꩻပေႏတထာ ယံဗွေႏလုမ်းကုမ်ႏအတာႏ အုံအဝ်ႏအံႏအွ ကွဉ်ကာႏအရေꩻပေါင်ꩻစွုမ်ႏ ကတူႏစဲဉ်ႏဆလ ကအဝ်ႏတွိုႏကာႏလွေꩻဒါႏ အွိုးဒုံတောႏကိုသူ ထုံႏကျမ်း လိုပ်ꩻမာꩻလွေꩻဒျာႏ တဖြာꩻတမျိုꩻနဝ်ꩻသွူ။ နီပအိုဝ်ႏဖုံႏယို ဖဝမွန်ဗန်ရေꩻ အုံနောင်ကွိုꩻသဲင်ꩻဒျာႏရင်ꩻ လုဲင်းလိုပ်ꩻခြံဟိုꩻဒျာႏရင်ꩻရင်ꩻတဲင် ကွန်ႏတသဉ်အငိုꩻခန် မိဉ်ႏအဝ်ႏနဝ်ꩻ တနေင်ႏတာႏ ရိက္ခာယို ဟံႏပေါင်းအဆင်ႏပြေႏနဝ်ꩻသွူ။ ခေတ်တန်ဟန်ႏသနီꩻ ရာသီဥတုလဲ့ တဗူႏတဗန် လိုꩻတဲ့ဖောက်ပြန် လောကကဖန်ဆင်ဒါႏ မနုဿာဖုံႏ ကတိသစ္စာ တရာꩻထွိုင်ႏတမဲန်တဝ်းဒွုမ်တွော့ꩻ ခမ်းစာအုံတဲင် အဝ်ႏရုံးဒျာႏ လုဲင်းလိုပ်ဘဝကိုသူ အဝ်ႏစွဉ်ႏ တခိုးလျားကွေကွေနဝ်ꩻသွူ။ အစွိုးအခြီတွမ်ႏ ကရမ်သေခါꩻဒါႏ ခမ်းရာသီဥတုနဝ်ꩻ တအဝ်ႏတနမဲန်ငီတဝ်းဒွိုန်းတဲင် ခွိုင်းကားဒုံတောႏကိုကအဝ်ႏဒါႏ အရေꩻဖုံႏယို တအဝ်ႏပြေလဲနွောင်ꩻတဝ်းဒွုမ်ရင်ꩻသွူ။ စီꩻပွာꩻရေꩻ မိဉ်ႏအဆင်ပြေမꩻ ရပ်ရာႏရေꩻ ဒုံဆောင်ရေꩻ ကျောင်ꩻကန်ရေꩻ သာသနာရေꩻ ပညာရေꩻ လိုꩻမျိုꩻရေꩻ လင်ဗူႏရေꩻ စစွဉ်ႏစစွဉ်ႏ အရေꩻဖုံႏယို တဖြာꩻတွမ်ႏတဖြာꩻ ဒေါ့ꩻရီတွိုင်ပင် ဆွေꩻနွေꩻလွဝင်ꩻနဝ်ꩻ အီတဲ့ခဝ်း ထီသင်လွေꩻဗာႏနဝ်ꩻသွူ။ ရွဉ်ရေꩻတောင်ရေꩻ ထွိုင်အဆင်ပြေလတဝ်းတွော့ꩻ ဒေါ့ꩻရီလွဝင်ꩻ အွဉ်မာꩻလွဝင်ꩻ ထာꩻမာꩻအမျိုꩻမုဲင်တယဝ်း အဆင်ပြေမုꩻ တအဝ်ႏဗာႏဖိုတဝ်းဒွုမ်ရင်ꩻနဝ်ꩻသွူ။ ရွဉ်ယို ဝင်ꩻသမုတ်သဲင်ဒျာႏ ဒုတိယဖရာꩻတဲ့ရွဉ် သဲင်တတွိုင်တဲ့ရွဉ်နဝ်ꩻ အမာꩻယို ဖန်ဆင်နွောင်ꩻအမဲန် အမဲန်တရာꩻနဝ်ꩻ တဲထွာနွောင်ꩻလွေꩻအမာꩻတရာꩻတဲ့ မွေးဒျာႏရင်ꩻရင်ꩻ ရွဉ်ယို ထွာသဲင်ဖေႏစွဉ်ႏ လိုꩻပိုမနုဿာသီးအတာႏ တရာꩻသုကိတန်နဝ်ꩻသွူ။ ရွဉ်မိဉ်ႏအဆင်ပြေတဝ်းနဝ်ꩻ လင်ဗူႏရေꩻ ပညာရေꩻ စွိုးခွိုꩻရေꩻ လိုꩻမျိုꩻရေꩻ သာသနာရေꩻလဲ့ အီတဉ်ႏခွင်လွေꩻဗာႏနဝ်ꩻ တယိုတဝ်းလာလာရင်ꩻသွူ။ နဝ်ꩻမꩻ နီသွဉ်းသီးဒုံတောႏကိုယိုခါလဲ့ လိုꩻလမ်းဖုံႏနဝ်ꩻ မွိုင်းထုံႏကျံႏလွဒျာႏ ဝင်ꩻစီꩻပွာꩻရေꩻပငါပရာꩻတဲင် လလွေꩻရွဉ်ရေꩻနဝ်ꩻ အွဉ်ပထမ အရေꩻရာႏလောင်လင်နဝ်ꩻ အွဉ်လွဒျာႏဝင်ꩻ ဒုတိယကဲနအာနဝ်ꩻသွူ။ ထွိုင်တွိုႏဒျာႏ ဒုံဆောင်ရေꩻ ရပ်ရာႏရေꩻ ကျောင်ꩻကန်ရေꩻ ကအီအွဉ် နူသောလွေꩻဒျာႏဖြားဒုံ လိုꩻယွဲအွဉ်ငါခိုဗင်ႏတန်ဖုံႏယို ပမုဲင်မုဲင်လဲ့ တမဲန်ထိင်းထမ်လွေꩻတဝ်းနဝ်ꩻသွူ။ ကွဲးငါနဝ်ꩻ ဗို့ꩻနေဗာႏစွဉ်ႏမဲစနစ် မာꩻထွူနုဲင်းနဝ်ꩻလဲ့ မဲမိဉ်ႏတနာဒျာႏ လိုꩻတသေထာꩻဒါႏအဝ်ႏနဝ်ꩻ အဝ်ႏလက်ခံႏဖေႏလနေကဒွိုန်း သမ်းတနာဒျာႏ လိုꩻသုင်ꩻတလတဝ်းစါတွော့ꩻ ဒုံဆောင်ရပ်ရာႏသာယာရေꩻ ဝွေꩻတအွဉ်နွောင်ꩻတဝ်းနဝ်ꩻသွူ။ လိုꩻလမ်းချင်ချင် ဒေါ့ꩻသွဉ်ဆုံꩻမလွဝင်ꩻလဲ့ တအဝ်ႏနာတဝ်းဒွုမ်ဖြားဒုံငဝ်း ခိုဗင်ႏတန်ငဝ်း ကွဲးငါ ဒုံဆောင်လင်ဗူႏရေꩻ ကုဲင်သွူပျဲင်ထိုလွဝင်ꩻကဲနအာနဝ်ꩻသွူ။ နီဒုံတောႏကိုယိုခါ အဗွိုန်သဲင်ထိုလဲဉ်း ဗွေႏပညာသောတပင်လုံ ကတဲမ်းဒါႏ လိုꩻနီဒုံကဗျာ ထာꩻထီသမ်းအဲဉ် ထာꩻမာꩻသမ်းတမဲန်တဝ်း အဲဉ်တဝ်းလင်ဗူႏ ခွေယူႏဒျာႏတမျိုꩻ ဝွေꩻရိုꩻဒျာႏတစွိုး သရွိုးကိုမွေးငါ အလိုလိုဟွေး လိုꩻနီဒုံ မွေးဒျာႏရင်ꩻ စီꩻပွာꩻရေꩻမာꩻထွာမာꩻမကောင် ခေတ်မာꩻထွာမာꩻမကောင် လွိုသွူရွဉ်ရေꩻတောင်ရေꩻနဝ်ꩻ အရေꩻရာႏလောင်လင် နုဲင်းစွဉ်ႏမွော့ တွမ်ႏနီတဆဲင်တဝ်း လဲင်ခံႏထူႏလွေꩻစွဉ်ႏနုဲင်းနဝ်ꩻမကောင် သေထွာနွောင်ꩻတဝ်းနဝ်ꩻသွူ။ မိဉ်ႏတွိုင်ပင်ဒျာႏ ဒုံဆောင်ရေꩻ ရပ်ရာႏသာယာလွိုင်ꩻကွိုန်ꩻရေꩻနဝ်ꩻ တအဝ်ႏမာꩻငဝ်းလွတဝ်းဒွုမ်ဝင်ꩻ ဟဝ်လွဒျာႏ နမ်းတာႏပငါပရင်ꩻ သကအီထီချာယင်းဒျာႏအမျာꩻနဝ်ꩻ နုဲင်းစွဉ်ႏမွော့ ထုံႏတမော့တဝ်းဒွုမ်ရင်ꩻသွူ။ မိဉ်ႏထွားယင်း အကေပ်အကောက် အခွန်အလူႏခံႏလဲ့ ကသမ်းလွိုင်အာ ဆင်ဆင်အွိုးနဝ်ꩻ ကွီသဲင်မကောင် ဌာနအွိုးယို အွိုးနဝ်ꩻလွဉ်ကေပ်မကောင် ဗွေႏဗွန်လူႏခံႏသဲင်ဒျာႏတဖဲ့ꩻမကောင် သာသနာရေꩻအွိုးယို အွိုးသူဖဲ့ꩻဖေႏသဲင်ဒျာႏ အလူႏခံႏစေလာမကောင် ပိုအတာႏ ပညာရေꩻမကောင် အံႏအွတာႏမကောင် မိဉ်ႏယူႏယူႏသော့ꩻရုံးဒျာႏ လိုꩻလမ်းဘဝကိုလဲ့ အဝ်ႏစာနာဒျာႏနေနေရင်ꩻသွူ။ လိုပ်ꩻပွိုဟံႏလီငတ်နမ်းမꩻ အံႏဗာႏဒျာႏ တနမ်းစာ နီလုဲင်းလိုပ်ꩻခြံမာꩻသားဘဝသွူ။ လိုꩻယဟန်ဟန် သမ်းအဝ်ႏကွီအံႏပျင်ဗွိုန်နေကဒွိုန်းနဝ်ꩻ လိုꩻစနဝ်ꩻနဝ်ꩻ ရလိုꩻတမွေးနွောင်ꩻတဝ်းတန်ဒျာႏရင်ꩻဟောင်းနော်။ စီꩻပွာꩻရေꩻမိဉ်ႏပျဲ့စုံမꩻ ကအဝ်ႏကုဲင်ဒါႏ အရေꩻအရာႏလောင်လင်နဝ်ꩻ အီဆင်ပြေဗာႏ တဲမ်းလိတ်သားလဲ့ စာနာသလွိုးဖွားဒါႏလဲဉ်းနေနေနဝ်ꩻသွူ။ ခေတ်ကာလအခေနေ မာꩻထွာလွဉ်ဒျာႏမာꩻမကောင် လိုꩻလမ်းအရေꩻရာႏဖုံႏလဲ့ လိုꩻကျောင်ꩻအဝ်ႏထိင်းထမ်ကိုဗာႏဒျာႏနဝ်ꩻ ပဲစ်တမ်လွေꩻဗော့ ကံႏစတ်ဆရာႏနဝ်ꩻမꩻ ရအီထွူထွာနွောင်ꩻဟောင်းနော်။ ကံႏထွိုက်သဲင်အဝ်ႏဒျာႏ အွိုးတောဒုံ ဘဝထွိုက်အုံဒျာႏ အွိုးကောင်ဆောင်ခြာ အွဉ်ပြုလွေꩻဒျာႏသာသနာ ဗွေႏဖရာꩻပိုလီနဝ်ꩻ ရိုꩻဗာႏဒျာႏ ကုသိုလ်ကံႏပငါပရာꩻနဝ်ꩻသွူ။ တဲမ်းလိတ်သားလဲ့ ထွာသာသနာပုဂ္ဂိုလ်ရဟန်ꩻတပါꩻဒျာႏတဲင် ကထောင်လွေꩻဒါႏတဖူꩻယို မိဉ်ႏရိုꩻအသာလဲ့ ကျမ်ꩻထမ်ꩻဒုက်ဒက် ခြုက်ခြက် သုက်သျက်စရင်ꩻကို သမ်းအဝ်ႏနွို့သော့ꩻဒျာႏနဝ်ꩻသွူ။ ယလဲင်လဲင်နဝ်ꩻ အုံအဝ်ႏသဲင်ဒျာႏ အွိုးကျောင်ꩻကိုလဲ့ ထွိုင်အွဉ်ဗာႏကျောင်ꩻကန်အရေꩻ ဒုံဆောင်အရေꩻတွော့ꩻ သရွိုး နမ်းရွိုးကဲထဲင်းဗာႏဒျာႏ လိုꩻလမ်းဘဝနဝ်ꩻသွူ။ ကအဝ်ႏမာꩻ ကအဝ်ႏအွဉ်ဖေႏငါငါ ထာꩻမာꩻဟဝ်နုဲင်းနဝ်ꩻလဲ့ ငဝ်းဆျာ ငဝ်းခါ သမ်းအဝ်ႏဟွိုန်ဗာႏနေကဒွိုန်း ထွာဗာႏကီဝင်ꩻဗွေႏဗွန်ကျောင်ꩻနင်းလဲ့ သချမ်ꩻသာမုꩻ ထင်ႏလမ်းခြောင်ꩻ မိဉ်ႏထုံႏဆဲအောင်နဝ်ꩻ ရတမော့နွောင်ꩻတဝ်းရင်ꩻသွူ။ ခွန်းဗာႏတကာႏမကောင် ဆင်ပေႏမကောင် ကောပီႏမကောင် ကိစ္စပေႏတန်ဖုံႏယို ဗွေႏဗွန်ပါမꩻ ထွူထွာလခေတ်ဒျာႏရင်ꩻဟောင်းနော်။ ခွိုင်းကားတဲင်ဒုံဆောင်ရပ်ရာႏကျောင်ꩻကန် လိုꩻမျိုꩻအရေꩻဖုံႏယို အသဲင်ထွူထွာယင်းဒျာႏဗော့ ကျောင်ꩻနင်းပုဂ္ဂိုလ်အလောင်းနဝ်ꩻသွူ။ ယလဲင်လဲင် လိုꩻလမ်းအရေꩻရာႏဒျာႏရင်ꩻရင်ꩻလဲ့ ဗွေႏဗွန်မိဉ်ႏဒေါ့ꩻမꩻထွူ ဗွေႏဗွန်ဒေါ့ꩻဖေႏမꩻ နာလွဝင်ꩻ ကွဲးငါငါနဝ်ꩻ ဗွေႏဗွန်ယို ထွာဖေႏဗာႏတောစွဉ်ႏ ဝွေꩻသီးဖြားဒုံနဝ်ꩻသွူ။ အရေꩻပေါအွိုးယိုလဲ့ လွေꩻဖေႏဗာႏ ဒေါ့ꩻဖေႏဗာႏ ဖြဝ်ꩻဖေႏဗာႏ ဆုံꩻဖျတ်ဖေႏဗာႏမꩻ ကိစ္စရေꩻရာႏ ထွူလွေꩻနဝ်ꩻသွူ။ ထီဒျာႏ ရပ်ရာႏကေꩻဇူꩻ ဆရာႏသမာꩻကေꩻဇူꩻ မွိုးဖါသီးကေꩻဇူꩻတဲင် ထွိုက်အွဉ်ဒျာႏ ထွိုက်သွဉ်ဒျာႏ တာဝန်အဝ်ႏဒင်ႏသဲင် လေင်စေထွေလောင်းကီမွဲဟွေး ယပ်ꩻခုဲင်ႏခန်းနုဲင်းမုဲင်ꩻတယဝ်း ဖြေꩻသာအီဗာႏယင်း ကေꩻဇူꩻတရာꩻနဝ်ꩻသွူ။ အုံနန်းဗာႏကီဝင်ꩻကျောင်ꩻ ထွာဗာႏကီအမျာꩻဗွေႏဗွန်လဲ့ တွမ်ႏအအဝ်ႏထွာဖေႏဒျာႏ လိုꩻအမျာꩻဖြားဒုံနဝ်ꩻ တပိုင်ႏတဝ်းဒွုမ်လွဝင်ꩻနဝ်ꩻသွူ။ ကမဲဉ်ထွာအတွိုင်ꩻ တထွာဗာႏတဝ်းဘဝ တွိုႏဆုဲင်ꩻ တမဲဉ်ထွာတဝ်းဘဝနဝ်ꩻ သမ်းအဝ်ႏကျူႏဗျာႏ ပုံႏဆောင်ႏလွေꩻဗာႏဒျာႏ တယဝ်း ကံႏစတ်ဆရာႏ ကဖန်ဆင်ꩻအတွိုင်ꩻ တာႏဝွန်ႏကထဲရာႏခင်ႏလမ်းခြောင်ꩻကို ကေကေလဲလဲ ကထိင်းထမ်ႏလွေꩻဗာႏနဝ်ꩻ နီနမ်းတာႏဝွန်ႏဒျာႏကရိုꩻလဲ့ တဲမ်းလိတ်သားတဖြာꩻ အဝ်ႏသေထွꩻစဲင်းစဲင်းစဲ့စဲ့လွေꩻဒျာႏရင်ꩻ မျာꩻတာႏကျိုꩻဆောင်ႏ နမ်းကျိုꩻအောင်ႏဒျာႏရင်ꩻ အဝ်ႏယွုမ်းအံႏခြော့ꩻခြဲ့လွေꩻဒျာႏအကျောင်ꩻ ခွန်မျတ်ခမ်း ခြုဲင်းခြံႏနောင်တရာꩻ။ ဘင်ဖေႏမဲမီဒီယာ ယမ်ထိုတသင်ဗာႏပိုခွိုꩻနီနာအတာႏ ဘင်ဖေႏမဲ ဘင်ဖေႏနာ နီတာႏ ဘင်ဖေႏနာ ဘင်ဖေႏမဲမီဒီယာ ယမ်ထိုတက်ဗာႏပိုဘဝနီနာအတာႏ။ ဗွေႏမွိုးဖါသီး ကသေထွိုက်သေသင်ဒါႏ သတင်ꩻထူꩻဖုံႏယို စွုမ်ႏနီꩻနီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏ နီသွဉ်းသီးခမ်းသားငဝ်းအနေ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျံႏအဉာဏ်တရိုꩻတဝ်း သတင်ꩻဖုံႏတရိုꩻတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း ဖေ့စ်ဘွတ်ပေ့ချ်ကိုနဝ်ꩻသွူ။ သွူတကာႏတဝ်း ဖေႏပသာနွောင်ꩻဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတင်ႏငါႏသွူဩ။ မဲယိုကခေဗာႏ ကရီခါခွေတွမ်ႏနာ ဝင်ꩻကတိတ်ညါတစူသက်လိုꩻယို နီခမ်းစၢ် ဖေႏမဲဖေႏနာပိုဖုံႏတအုံတအာ ခမ်းကူခမ်းနာဟဝ်ကိုက်ခရာ သေထွာလိုꩻတဝ်း ခမ်းသားခွေတွမ်ႏနာ။